ܠܫܢܐ ܡܠܘܐܐ ܕܓܘܓܪܦܝܐ 12 ܣܦܪܝܐ. ܐܙܠܚ ܠܐܘܪܚܐ ܕܬܪܝ، ܟܘ ܦܠܛܬ ܚܦܪܝܘܬܐ ܒܐܘܪܚܐ ܕܒܐܪ̈ܐ ܥܡܘܩ̈ܐ. ܐܝܐ ܐܘܪܚܐ ܫܪܪܐ ܓܘ ܦܢܝܬ̈ܐ ܕܗܘܝ ܓܘܗ ܪ̈ܓܠܐ ܪ̈ܚܝܩܐ ܡܢ ܫܬܚܐ ܕܩܠܒܐ ܐܪܥܝܐ. ܕܗܘܝ ܪܒܐ ܥܡܘܩ̈ܐ، ܪܚܩܐ ܡܢ ܩܠܒܐ ܕܐܪܥܐ. ܕܐܟܝ ܦܝܫܝ ܦܠܝܚܐ ܐܝܐ ܐܘܪܚܐ؟ ܦܝܫܝ ܚܦܝܪܐ ܒܐܪ̈ܐ ܥܡܘܩ̈ܐ ܕܡܛܝ ܒܚܕܟܡܐ ܥܕܢܐ ܥܘܡܩܐ 3 ܟܝܠܘܡܬܪ̈ܐ ܬܚܘܬ ܫܬܚܐ. ܝܥܢܝ ܪܒܐ ܥܡܘܩ̈ܐ ܚܦܪܝ ܗܠ ܐܝܓܗ ܕܡܛܝ ܠܐܢܐ ܚܒܝܫܬ̈ܐ ܕܚܦܪ̈ܐ. ܐܝܟ ܚܦܪܐ ܕܪܢܕ ܕܗܒܐ ܓܘ ܬܝܡܢܐ ܕܐܦܪܝܩܝܐ، ܓܪܫܚ ܬܚܘܬܝܗܝ، ܣܦܝܩܐ ܐܘ ܓܘܒܝܐ. ܘܚܦܪܐ ܕܕܗܒܐ ܓܘ ܡܝܣܘܪ ܓܘ ܗܢܕ، ܐܝܓܗ ܕܡܛܝ ܥܘܡܩܐ ܐܝܟ 3000 ܡܬܪ̈ܐ، ܐܡܝܪܢ 3 ܟܝܠܘܡܬܪ̈ܐ. ܫܪܪܐ ܚܦܪܝܘܬܐ ܕܪܒܐ ܡܢ ܚܦܪ̈ܐ ܒܐܗܐ ܐܘܪܚܐ. ܪܒܐ ܡܢ ܚܦܪ̈ܐ ܒܐܝܐ ܐܘܪܚܐ ܦܝܫܝ ܡܦܘܠܛܐ. ܐܝܟ 80% ܓܘܒܝܐ ܐܘ ܣܦܝܩܐ. 80% ܡܢ ܫܟܪܐ ܕܐܘܚܕܢ̈ܐ ܡܚܝܕ̈ܐ ܦܐܫ ܡܦܘܠܛܐ ܒܐܗܐ ܐܘܪܚܐ. 80%. ܐܝܐ ܐܘܪܚܐ ܡܪܡܐ ܗܠܒܬ ܡܢ ܢܦܩܬܐ ܕܬܦܪܝܬܐ ܠܡܣܢܩܐ ܡܢ ܫܒܝܠ̈ܐ ܓܘܪ̈ܐ ܙܢܢܝ̈ܐ ܕܬܦܪܝܬܐ، ܝܥܢܝ ܟܐ ܚܦܪܐ ܡܦܠܛܐ ܕܥܦܪܐ. ܐܠܐ ܐܝܬܠܗ ܕܝܠܝܬ̈ܐ ܪܒܐ ܡܢܝܗܝ ܡܨܝܢܘܬܐ ܕܚܦܪܝܘܬܐ ܒܟܠܗ ܐܝܟܢܝܘܬܐ ܐܪܥܝܐ، ܒܟܠ ظروف جوية، ܐܝܒܢ ܐܫܩܠܚ ܓܘܗ، ܒܗܦܟܐ ܡܢ ܐܘܪܚܐ ܓܠܝܬܐ ܬܚܒܐ ܒܐܝܟܢܝܘܬܐ ܟܝܢܝܐ، ܐܝ ܒܗܦܟܐ ܡܢ ܐܘܪܚܐ ܩܕܡܝܬܐ. ܕܬܠܬܐ ܐܘܪܚܐ، ܐܘܪܚܐ ܕܡܦܠܛܐ ܕܚܦܪ̈ܐ ܡܢ ܚܒܝܫܬ̈ܐ ܕܪ̈ܓܠܐ، من التكوينات الرسوبية. ܫܪܪܐ ܒܐܘܪܚܐ ܦܫܝܛܬܐ ܘܥܬܝܩܬܐ، ܠܐ ܣܢܩܐ ܠܪܫܡܠܐ ܓܘܪܐ ܘܠܝܬ ܬܘܩܢ̈ܐ ܕܝܠܢܝ̈ܐ ܐܘ ܡܩܛܪ̈ܐ. ܐܟܐ، ܐܝܒܢ ܝܥܢܝ ܕܐܟܝ ܡܚ ܒܘܩܪܐ ܐܟܐ ܐܘ ܡܚ ܓܘܒܝܐ، ܠܐ ܣܢܩܐ ܐܝܐ ܐܘܪܚܐ ܠܪܫܡܠܐ ܓܘܪܐ ܘܠܝܬ ܬܘܩܢ̈ܐ ܕܝܠܢܝ̈ܐ ܐܘ ܡܩܛܪ̈ܐ. ܐܝܡܐ ܐܘܪܚܐ؟ ܐܘܪܚܐ ܕܡܦܠܛܐ ܕܚܦܪ̈ܐ ܚܒܝܫܬ̈ܐ ܕܪ̈ܓܠܐ. ܐܠܐ ܛܠܒܐ ܒܪܒܐ ܥܕܢܐ ܨܝܒܬܐ ܕܠܦܐ ܡܝܝܐ ܚܝܠܢܐ ܦܠܚ ܥܠ ܦܪܬܚܬܐ ܕܪ̈ܓܠܐ ܘܙܥܒܬܝܗܝ ܠܣܟܪܐ. ܝܥܢܝ توجيه، ܨܝܒܬܐ ܠܦܐ ܚܝܠܢܐ ܕܡܝܐ ܘܥܒܕ ܦܪܬܚܬܐ ܕܐܢܝ ܪ̈ܓܠܐ ܘܙܥܦ ܠܗ ܠܣܟܪܐ ܘܬܡܐ ܦܝܫܝ ܫܒܝܩܐ ܕܪ̈ܓܠܐ. ܒܬܪ ܗܕܟ ܦܐܫ ܡܟܘܦܫܐ ܚܦܪܐ ܘܟܦܫ ܒܬܪ ܣܟܪܐ ܘܚܦܪ̈ܐ ܡܦܘܠܛܐ ܒܐܢܐ ܐܘܪܚܐ ܐܢܝ ܝܠܗ. ܝܥܢܝ ܡܝܐ ܚܝܠܢܐ ܒܬ ܡܚܝ ܠܗ ܠܐܢܐ ܕܘܟܢ̈ܐ ܐܘ ܠܐܘܐ ܚܒܝܫܬ̈ܐ ܘܒܬ ܡܦܪܬܚ ܠܗ، ܒܙܥܦ ܠܗ ܠܚܕ ܕܘܟܬܐ ܦܐܫ ܡܚ ܣܟܪܐ. ܒܬ ܪ̈ܓܠܐ ܬܡܐ ܦܝܫܝ ܡܟܘܦܫܐ، ܕܟܦܫܝ ܒܬܪ ܕܐܘܐ ܣܟܪܐ ܐܢܝ ܚܦܪ̈ܐ. ܐܢܝ ܚܦܪ̈ܐ ܦܝܫܝ ܡܦܘܠܛܐ ܒܐܝܐ ܐܘܪܚܐ، ܕܗܒܐ ܘܐܢܟܐ ܘܦܠܛܝܢ ܘܫܡܘܪܐ. ܐܢܟܐ ܝܠܗ قصدير، ܫܡܘܪܐ ܝܠܗ ألماس. ܦܝܫܐ ܡܦܠܚܬܐ ܐܝܐ ܐܘܪܚܐ ܒܪܒܐ ܡܢ ܦܢܝܬ̈ܐ ܕܬܒܝܠ، ܐܝܟ 10% ܡܢ ܕܗܒܐ ܕܬܒܝܠ ܓܪܫܚ ܬܚܘܬܗ. ܚܦܪܝܘܬܐ ܗܘܝܐ ܒܐܝܐ ܐܘܪܚܐ ܘܗܡ ܗܕܟ، ܗܪ ܗܕܟ ܦܠܛܝܢ. ܦܠܛܝܢ ܘܕܗܒܐ 10% ܡܢ ܐܘܪ̈ܚܬܐ ܦܝܫܝ ܡܦܘܠܛܐ ܡܢ ܓܘ ܬܒܝܠ ܝܠܗ ܐܝܐ ܐܘܪܚܐ ܕܬܠܬܐ، ܦܠܛ ܚܦܪ̈ܐ ܡܢ ܚܒܝܫܬ̈ܐ ܕܪ̈ܓܠܐ. ܡܐ ܝܠܗ ܥܒܘܕ̈ܐ ܡܥܒܕܢ̈ܐ ܒܫܚܡܢܬܐ ܕܚܦܪ̈ܐ؟ ܐܝܟܢܝܘܬܐ ܓܐܘܠܘܓܝܐ ܘܓܘܓܪܦܝܐ ܕܥܒܕܝ ܓܘ ܬܚܦܬܐ ܕܐܕܫ̈ܐ ܘܦܢܝܬ̈ܐ ܕܚܦܪ̈ܐ ܠܚܝܡܐ ܫܚܡܢܬܐ ܣܚܐ ܓܘܪܐ، ܐܠܐ ܐܝܬ ܐܝܟܢܝܘܬܐ ܒܪܢܫܝܐ ܗܡ ܐܢܝ ܐܣܪܝ ܓܘ ܬܦܪܝܬܐ ܕܚܦܪ̈ܐ. ܝܥܢܝ ܠܐ ܒܣ ܐܝܟܢܝܘܬܐ ܓܐܘܠܘܓܝܐ ܘܓܘܓܪܦܝܐ، ܝܥܢܝ ܟܝܢܝܐ، ܐܠܐ ܗܡ ܐܝܟܢܝܘܬܐ ܒܪܢܫܝܐ. ܗܡ ܐܢܝ ܐܝܬ ܚܕ ܓܪܐ ܓܘ ܫܚܡܢܬܐ ܕܚܦܪ̈ܐ. ܐܢܝ ܐܝܟܢܝܘܬܐ ܒܪܢܫܝܐ ܐܣܪܝ ܓܘ ܡܐ؟ ܡܚ ܛܘܪܐ ܬܩܢܝܩܝܐ، تطور التقني، ܪܫܡܠܐ ܘܫܘܩܐ ܘܣܝܣܬ ܫܪܝܬܘܬܐ ܘܫܪܟܐ ܡܢ ܥܒܘܕ̈ܐ ܐܚܪ̈ܢܐ. ܡܨܝܢܬܐ ܝܠܗ ܪܡܙܬܐ ܒܨܘܪܬܐ ܓܘܢܝܬܐ ܠܐܢܢܩܝܐ ܕܥܒܘܕ̈ܐ ܡܥܒܕܢ̈ܐ ܒܫܚܡܢܬܐ ܕܚܦܪ̈ܐ. ܡܐ ܝܠܗ ܥܒܘܕ̈ܐ ܡܥܒܕܢ̈ܐ ܓܘ ܫܚܡܢܬܐ ܕܚܦܪ̈ܐ؟ ܫܩܠܚ ܩܕܡܝܐ، ܥܓܪܐ ܕܪ̈ܓܠܝܬܐ ܦܚܡܘܬܐ ܕܚܦܪܐ ܓܘ ܡܠܘܐܐ ܟܬܐ، حجم الترسبات ܝܥܢܝ. ܬܚܒܐ ܦܚܡܘܬܐ ܕܚܦܪܐ ܘܨܦܝܘܬܐ ܓܘ ܟܬܐ ܡܬܚܐ ܛܘܝܒܐ ܥܠ ܫܚܡܠܬܐ. ܐܢܐ ܬܪܝ ܡܢܕܝܢ̈ܐ، ܦܚܡܘܬܐ ܕܚܦܪܐ ܘܨܦܝܘܬܐ ܓܘ خام، ܓܘ ܟܬܐ، ܐܝܒܢ ܬܚܒܐ ܡܬܚܐ ܛܘܝܒܐ ܥܠ ܫܚܡܠܬܐ. ܟܕ ܐܝܬ ܕܪܓܐ ܠܛܒܘܬܐ ܕܚܦܪܐ ܘܐܝܬ ܚܦܪܐ ܡܪ ܕܪܓܐ ܥܠܝܐ، ܐܝܟ ܚܦܪܐ ܕܦܪܙܠܐ، ܙܝܕܐ ܦܚܡܘܬܐ ܕܚܦܪܐ ܓܘ ܟܬܐ ܐܝܟ 50%. ܝܥܢܝ ܐܟܐ ܒܐܬܚ ܟܡܝܘܬܐ ܕܚܦܪܐ ܘܡܐ ܝܠܗ ܨܦܝܘܬܐ. ܐܢ ܗܘܐ ܟܡܝܘܬܐ ܓܘܪܬܐ ܘܨܦܝܐ ܗܘܐ ܪܒܐ، ܗܠܒܬ ܒܬ ܥܒܕܐ ܬܦܪܝܬܐ ܕܝܗ، ܒܬ ܗܘܐ ܬܦܪܝܬܐ ܕܝܗ. ܘܐܢ ܗܘܝܐ ܒܨܘܪܐ ܨܦܝܘܬܐ ܕܝܗ ܘܦܚܡܘܬܐ ܗܘܐ، ܠܐ ܬܗܘܐ ܪܒܐ ܟܬܐ ܓܘܗ، ܝܥܢܝ ܟܬܐ ܕܚܦܪܐ، ܠܐ ܥܒܕܝ ܠܗ، ܠܐ ܥܒܕ ܝܘܬܪܢܐ ܡܢܗ ܪܒܐ. ܚܦܪܐ ܕܦܪܙܠܐ، ܐܢ ܗܘܐ 50 ܟܘ 100، ܟܘ ܟܬܐ ܐܘ ܛܒܐ ܝܠܗ ܬܐ ܥܒܕܝ ܠܗ ܡܘܒܬܐ ܐܘ استهلاك، ܐܢ ܦܠܛܝ ܠܗ، ܥܒܕܝ ܠܗ ܬܦܪܝܬܐ. ܐܠܐ ܐܢ ܚܫܐ ما بين 1 ܠ5 ܟܘ 100، ܐܢ ܗܘܐ ܟܘ ܟܬܐ، ܗܡ ܐܩܢܘܡܝܐ ܝܠܗ، ܐܩܢܘܡܝܐ ܡܨܝ ܦܠܛܝ ܠܗ. ܘܕܗܒܐ ܒܘܫ ܒܨܘܪܐ ܡܬܪܘܝ. ܐܢ ܗܘܐ ܡܢ 1 ܗܠ point، 0 point، ܗܠ 4 ܡܢ 1000، ܗܡ ܨܦܝܝ ܝܠܗ ܩܐ ܦܠܛܬܐ ܡܣܒܕܝ ܠܗ ܛܝܡܢܐ. ܘܐܢ ܒܨܪܐ ܦܚܡܘܬܐ ܡܢ ܕܐܗܐ، ܠܐ ܦܝܫܐ ܚܘܫܒܢܬܐ ܫܚܡܬܐ ܕܚܦܪܐ ܐܩܢܘܡܝܬܐ. ܟܠ ܚܕ ܡܢܝܗܝ. ܐܢ ܒܘܫ ܚܫܢܐ ܟܬܐ ܕܦܪܙܠܐ، ܘܐܢ ܚܫܐ كذلك، ܘܕܗܒܐ ܘܐܚܪܢܐ ܚܦܪܐ، ܠܐ ܗܘܝܐ ܐܩܢܘܡܝܬܐ ܦܠܛܬܐ. ܡܐ ܕܡܪܐ ܚܕܟܡܐ ܚܕܡܬܐ ܠܡܥܠܬܐ ܡܢ ܓܒ ܬܦܪܝܬܐ. ܒܘܫ ܐܪܙܢ ܢܦܩܬܐ، ܒܘܫ ܐܪܙܢ ܒܬ ܗܘܐ ܛܠܝ ܡܢ ܡܐ ܕܥܒܕܝ ܠܗ ܬܦܪܝܬܐ. ܠܐ ܝܣܩܐ ܒܪܫܐ ܒܘܫ ܪܒܐ ܢܦܩܬܐ. ܥܒܕܬܐ ܕܬܪܝ، ܪܚܩܝܘܬܐ ܕܗܘܪܐ ܟܬܐ ܡܢ ܫܛܚܐ ܕܐܪܥܐ. ܗܠܒܬ ܝܕܥܚ ܟܡܐ ܕܗܘܐ ܚܦܪܐ ܩܪܝܒܐ ܠܫܛܚܐ ܕܐܪܥܐ، ܒܘܫ ܢܦܩܬܐ ܒܨܘܪܐ ܒܬ ܗܘܐ. ܟܡܐ ܕܗܘܐ ܪܚܩܐ ܢܦܩܬܐ ܒܘܫ ܒܙܝܕܝ. ܗܘܐ ܪܡܢܐ ܢܦܩܬܐ ܡܢ ܡܛܡܘܪ̈ܐ ܥܡܘܩ̈ܐ، ܒܘܚܡܐ ܥܠ ܫܚܡܠܬܐ ܕܚܦܪܐ. ܐܝܬ ܥܠ ܫܛܚܐ ܕܩܠܦܐ ܕܐܪܥܐ ܐܘ ܡܢ ܪܚܩܝܬܐ ܩܪܝܒܐ ܡܢ ܫܛܚܐ. ܝܥܢܝ ܟܡܐ ܕܗܘܐ ܩܪܝܒܐ ܡܢ ܫܛܚܐ ܐܘ ܡܢ ܪܚܩܝܬܐ ܩܪܝܒܐ، ܒܘܫ ܐܪܙܢ ܗܘܐ ܢܦܩܬܐ ܕܝܗ ܡܢ ܗܘܐ ܥܡܘܩܐ. ܥܒܕܬܐ ܕܬܠܬܐ ܝܠܗ ܫܘܦܐ ܓܐܘܓܪܦܝܐ. ܛܠ ܐܘ ܥܒܕܐ ܚܕ ܓܪܐ ܐܣܝܐ ܘܓܠܝܐ ܒܫܚܡܬܐ ܕܚܦܪܐ. ܣܒܒ ܐܝܬ ܚܕܟܡܐ ܚܦܪ̈ܐ ܫܡܗܝ ܒܫܘܦܝ ܕܝܠܗ ܛܒܐ ܡܢ ܟܪܡܐ ܫܒܝܠܐ ܕܡܫܢܝܬܐ، وسائل النقل، ܘܩܢܛܪܢܬܐ ܕܫܟܝܢܐ، ܝܥܢܝ ܡܢ ܓܒ ܫܘܩܢ̈ܐ ܕܐܝܬ ܡܕܝܢܬ̈ܐ. ܘܕܬܠܬܐ ܩܘܪܒܝܘܬܐ ܡܢ ܩܢܛܪܘܢ ܕܚܘܒܛܐ. ܐܝܡܢ ܕܐܡܪܚ ܬܠܬܐ ܛܦ̈ܐ ܠܐܟܐ، ܬܠܬܐ ܢܘܩܙ̈ܐ ܠܐܟܐ. ܚܕ، ܫܘܦܐ ܓܐܘܓܪܦܝܐ ܟܡܐ ܡܬܥܒܕ ܡܢ ܟܪ ܫܒܝܠܐ ܕܡܫܢܝܬܐ، ܬܪܝ، وسائل نقل، ܬܪܝ، ܩܢܛܪܢܬܐ ܕܫܟܝܢܐ، تركز سكان، ܬܠܬܐ، ܩܘܪܒܝܘܬܐ ܡܢ ܩܢܛܪܘܢܐ ܕܚܘܒܛܐ ܨܢܥܬܢܝܐ. ܐܢܐ ܬܠܬܐ ܢܘܩܙ̈ܐ. ܡܚܕܝ ܝܠܗ ܓܘ ܡܨܪ، ܐܝܓܗ ܕܩܢܛܪܢ ܐܬܪܐ ܚܦܪܝܐ ܥܠ ܡܪܙܐ ܕܒܪܩܩܐ ܕܣܘܝܣ، ܙܐ ܫܒܝܠܐ ܕܡܫܢܝܬܐ ܬܡܐ ܢܗܪܝܬܐ، ܘܐܝܬܢ ܡܪܙܐ ܕܝܡܐ ܣܡܘܩܐ، ܘܟܘܪܥܘܠܐ ܕܢܝܠ، ܐܢܐ ܟܠܗ ܝܠܗܝ ܐܘܪ̈ܚܬܐ ܕܡܫܢܝܬܐ ܘܩܘܪܒܐ ܕܫܟܝܢܐ. ܐܝܬܢ ܟܘܦܢܝܬܐ ܐܚܪܢܐ ܕܚܩܠܐ ܫܚܪܐ ܓܘ ܐܢܓܠܬܪܐ ܘܡܥܪܒܐ ܕܝܘܪܘܦ. ܗܡ ܕܝܠܗ ܩܘܪܒܐ ܕܡܕܝܢܬ̈ܐ ܨܢܥܬܢܝ̈ܐ ܘܩܘܪܒܐ ܕܡܕܝܢܬ̈ܐ ܕܫܟܝܢܐ. ܘܐܝܬ ܚܦܪ̈ܐ ܥܬܝܪ̈ܐ ܪܒܐ ܠܐ ܗܘܝܪܗ ܫܘܦܝ ܓܐܘܓܪܦܝܐ ܥܠ ܫܚܡܠܬܝܗܝ. ܐܝܟ ܚܦܪܐ ܕܓܘ ܙܐܝܪ، ܐܩܠܝܡܐ ܕܫܒܐ، ܓܘ ܐܘܚܕܢܐ ܕܙܐܝܪ ܓܘ ܐܦܪܝܩܝܐ. ܫܘܦܝ ܓܐܘܓܪܦܝܐ ܠܐ ܗܘܝܪܗ ܐܕ ܕܥܒܕܝ ܠܗ ܫܘܚܡܠܐ ܐܢܐ ܚܦܪ̈ܐ ܕܝܗ. ܘܐܝܬܢ ܙܡܒܝܐ، ܗܡ ܕܢܦܠܝ ܪܚܩܐ ܡܢ ܡܪܙܐ. ܠܐ ܝܠܗ ܡܪܙܐ ܐܘܩܝܢܘܣܐ. ܘܚܕܟܡܐ ܥܕܢܐ ܦܝܫܝ ܡܦܘܠܛܐ ܚܦܪ̈ܐ ܕܕܗܒܐ ܕܩܒܠܐ ܬܦܪܝܬܝܗܝ ܢܦܩܬܐ ܕܡܫܢܝܬܐ. ܝܥܢܝ ܟܡܐ ܕܗܘܐ ܪܚܩܐ ܡܦܠܛܝ ܠܗ ܕܗܒܐ ܡܣܒܒ ܬܦܪܝܬܐ ܕܝܗܝ ܘܣܒܒ ܕܝܠܗ ܛܝܡܢ̈ܐ ܩܒܠܐ ܢܦܩܬܐ ܕܡܫܢܝܬܐ. ܝܥܢܝ ܐܢܝ تتحمل تكاليف النقل. ܡܢܕܝ ܕܐܪܒܥܐ، ܐܘ ܥܒܕܐ ܕܐܪܒܥܐ ܝܠܗ ܦܪܝܬܐ ܕܫܒܝܠܐ ܕܡܫܢܝܬܐ. ܫܒܝܠܐ ܕܡܫܢܝܬܐ ܝܠܗ ܡܢ ܥܒܕ̈ܐ ܐܢܢܩܝ̈ܐ ܕܬܚܦܬܐ ܕܡܨܝܢܘܬܐ ܕܫܚܡܬܐ ܕܚܦܪܐ ܡܢ ܓܒܐ ܐܩܢܘܡܝܐ. ܩܝ ܡܣܒܒ ܚܕܟܡܐ ܚܦܪ̈ܐ ܝܠܗ ܝܩܘܪ̈ܐ، ܓܘܪ̈ܐ ܘܥܓܪ̈ܐ ܒܨܘܪܐ ܕܐܢܢܩܝܘܬܐ. ܝܥܢܝ ܝܠܗ ܓܘܪܐ ܕܥܓܪܐ، كبير الحجم، ܘܒܨܘܪܐ ܕܐܢܢܩܝܘܬܐ، قليلة الأهمية. ܡܢ ܗܕܟ، ܠܦܘܬ ܝܘܩܪܝܗܝ ܘܥܓܪܝܗܝ. ܡܢ ܗܕܟ ܒܥܝܐ ܝܠܗ ܢܦܩܬܐ ܓܘܪܐ. ܣܘܓܐ ܕܚܦܪ̈ܐ ܦܠܙܝ̈ܐ ܒܨܪܝ ܪܒܐ ܡܢ ܝܘܩܪܝܗܝ ܓܘ ܡܛܪܨܬܝܗܝ. ܒܬܪ ܡܐ ܕܡܛܪܨܝ ܠܗܝ ܓܘ ܨܢܥܬܐ، ܦܝܫܝ ܒܨܪܝ ܪܒܐ. ܣܘܓܐ ܕܚܦܪ̈ܐ ܦܠܙܝ̈ܐ. ܡܕܘܥܐ ܝܠܗ ܡܫܢܝܬܐ ܕܟܡܝܘܬܐ ܓܘܪܐ ܡܢ ܟܬܐ ܠܩܢܝܬܐ ܥܠ ܟܡܝܘܬܐ ܪܒܐ ܡܢ ܚܦܪ̈ܐ. ܝܥܢܝ ܒܐܝ ܚܠܐ ܓܪܓ ܡܫܢܝ ܟܡܝܘܬܐ ܓܘܪܐ ܡܢ ܟܬܐ ܬܐ ܕܩܢܝ ܚܕܟܡܐ ܟܡܝܘܬܐ ܪܒܐ ܡܢ ܚܦܪ̈ܐ ܐܢ ܒܥܝܬ ܕܩܢܝ. ܡܢ ܗܕܟ ܩܛܥ ܠܝ ܫܒܝܠܐ ܕܡܫܢܝܬܐ ܚܕ ܓܪܐ ܐܢܢܩܝܐ ܓܘ ܫܚܡܠܬܐ. ܘܐܢ ܗܘܐ ܦܪܝܥܐ ܫܒܝܠܐ ܕܡܫܢܝܬܐ ܐܪܙܢ ܘܦܫܝܛܐ، ܦܪܝܫܐܝܬ ܡܝܝܐ ܕܐܟܝ ܕܝܕܥܚ، ܡܝܝܐ ܐܬܝ ܕܪܐ ܩܕܡܝܐ ܓܘ ܐܪܙܢܘܬܐ، ܠܒܘܝ ܥܠ ܫܚܡܠܬܐ ܕܚܦܪ̈ܐ ܒܣܢܝܘܬܐ، يعني تساعد على استثمار أو استغلال المعادن. ܘܒܗܦܟܐ ܒܪܝܐ ܕܟܠܝܐ ܫܚܡܠܬܐ ܕܚܦܪ̈ܐ ܥܠ ܟܘܝܠܐ ܕܦܫܝܛܘܬܐ ܓܘ ܡܫܢܝܬܐ ܕܟܬܐ ܡܢܝܗܝ. ܝܥܢܝ ܩܕ ܟܠܗ ܡܫܢܝܬܐ ܕܚܦܪ̈ܐ ܒܠܟܐ ܒܟܠܝܐ ܥܠ ܟܘܝܠܐ ܕܦܫܝܛܘܬܐ، مقدار السهولة، ܓܘ ܡܫܢܝܬܐ ܕܟܬܐ ܡܢܗ. ܩܐ ܛܘܦܣܐ، ܫܚܡܠܬܐ ܕܚܩܠܐ ܫܝܚܪܐ ܓܘ ܡܢܫܘܪܝܐ ܕܓܘ ܨܝܢ، ܘܐܝܬ، ܣܒܒ ܕܗܘܐ ܗܘܐ ܐܘܐ ܚܩܠܐ ܗܘܐ ܗܘܐ ܫܒܝܩܐ ܠܡܬܚܐ ܝܪܝܟܐ ܡܢ ܙܒܢܐ. ܬܡܘܢ ܣܒܒ ܥܣܩܘܬܐ ܕܡܫܢܝܬܐ ܩܢܛܪܘܠ ܡܘܬܐ. ܒܬܪ ܗܕܟ ܦܝܫ ܠܗ ܡܛܘܪܐ ܐܘܪܚܐ ܕܡܫܢܝܬܐ ܘܩܡ ܠܗ ܒܥܒܕܐ ܫܚܡܠܐ ܓܘ ܕܐܘܐ ܚܩܠܐ. ܘܗܪ ܗܕܟ ܒܘܬ ܦܪܙܠܐ ܕܒܪܙܝܠ، ܕܠܐ ܡܫܘܪܐ ܠܗ ܬܒܪܝܬܐ ܐܠܐ ܩܡ ܚܕܟܡܐ ܫܢ̈ܐ ܠܐ ܗܘܐ ܡܛܘܪܐ ܬܨܢܥܬܐ ܓܘܗ. ܥܒܘܕܐ ܕܚܡܫܐ، ܦܪܝܬܐ ܕܪܫܡܠܐ. ܕܠܐ ܫܟܘܬܐ، ܐܬܪܐ ܚܦܪܝܐ ܝܠܗ ܡܢ ܓܓܠܐ ܕܚܘܦܛܐ ܩܢܘܡܝܐ ܒܘܫ ܣܢܝܩܐ ܪܫܡܠܐ ܓܘܪܐ. ܒܥܝܐ ܝܠܗ ܪܫܡܠܐ ܓܘܪܐ ܩܐ ܦܠܛܬܐ ܕܚܦܪ̈ܐ. ܐܘܐ تعليل، ܥܠܠ، ܐܬܪܐ ܚܦܪܝܐ ܝܠܗ ܡܢ ܓܓܠܐ ܕܚܘܦܛܐ ܩܢܘܡܝܐ ܒܘܫ ܣܢܝܩܐ ܪܫܡܠܐ ܓܘܪܐ. ܩܘܢܝܐ، ܣܒܒ ܡܐ ܕܣܢܩ ܡܢ عمليات ܓܘܪ̈ܐ، عمليات كبيرة، ܘܢܦܩܬܐ ܟܘܡܐ، ܓܘ ܒܘܨܝܐ، ܨܚܨܝܬܐ ܒܐܬܪܐ ܚܦܪ̈ܐ، ܘܓܘ ܡܦܠܛܬܐ ܕܚܦܪ̈ܐ ܡܢ ܡܬܡܘܪ̈ܐ. ܝܥܢܝ ܟܠܗ ܒܥܝܐ ܝܠܗ ܪܫܡܠܐ ܓܘܪܐ ܥܠ ܚܕ ܦܘܢܝܐ. فإذا ܒܥܝܐ ܝܠܗ ܪܫܡܠܐ ܓܘܪܐ ܣܒܒ ܒܣܢܩܐ عمليات ܓܘܪ̈ܐ، ܢܦܩܬܐ ܓܘ ܒܘܨܝܐ، البحث، ܘܨܚܨܝܬܐ ܒܐܬܪܐ ܚܦܪ̈ܐ، تنقيب، ܘܓܘ ܡܦܠܛܬܐ ܕܚܦܪ̈ܐ ܡܢ ܡܬܡܘܪ̈ܐ. ܐܘ ܪܒܐ ܓܗ̈ܐ ܐܡܪ ܠܐܟܐ ܦܝܫܝ ܡܘܦܠܚܐ ܙܘܙ̈ܐ ܓܘܪ̈ܐ ܓܘ ܒܘܨܝܐ ܥܠ ܚܦܪܐ ܩܕܡ ܚܬܝܬܘܬܐ، ܩܕܡ ܥܒܕܝ تأكيد ܐܢ ܐܝܬ ܚܦܪܐ ܝܢ ܠܐ. ܒܪܝܐ ܕܠܐ ܡܢܬܝ عمليات ܡܫܚܬܐ. ܝܗܘܐ ܐܟܐ، ܝܥܢܝ ܚܕ خسران ܝܠܗ، ܠܐ ܐܘܚܕܢܐ ܬܕܪܐ ܙܘܙ̈ܐ ܪܒܐ، مقدار ܓܘܪܐ، ܘܫܠܐ ܝܕܥܝ، ܠܐ ܝܠܗ ܚܬܝܬܘܬܐ ܓܒܗ، ܠܝܬ تأكيد ܐܢ ܐܝܬ ܚܦܪܐ ܐܟܐ ܝܢ ܠܐ. ܐܝܬܢ ܥܡܘܠܐ ܐܚܪܢܐ، ܩܕܡ ܕܐܙܠܚ ܥܡܘܠܐ ܐܚܪܢܐ، ܡܕܝ ܦܝܫܐ ܓܘ ܪܫܡܠܐ. ܥܒܘܕ ܪܫܡܠܐ ܕܡܥܒܕܢܘܬܐ ܓܘܪܬܐ ܓܘ ܫܚܡܠܬܐ ܕܫܘܬܦܘܝܬ̈ܐ ܫܚܡܠܝ̈ܐ ܬܒܝܠܝ̈ܐ ܠܥܘܬܪ̈ܐ ܚܦܪ̈ܝܐ ܓܘ ܐܘܚܕܢܘܬܐ ܕܥܠܡܐ ܬܠܝܬܝܐ. ܪܫܡܠܐ ܓܘܪܐ ܕܝܕܥܚ ܐܘܚܕܢܘܬ̈ܐ ܒܣܪܢܝ̈ܐ، ܐܘܚܕܢܘܬܐ ܕܥܠܡܐ ܬܠܝܬܝܐ ܠܝܬ ܗܘܐ ܠܗܝ ܪܫܡܠܐ ܓܘܪܐ ܕܩܝܡܝ ܦܠܛܬܐ ܕܚܦܪܐ ܕܝܗܝ. ܐܠܐ ܫܘܬܦܘܝܬ̈ܐ ܫܚܡܠܝ̈ܐ، شركات احتكارية ܬܒܝܠܝ̈ܐ، ܐܢܝ ܐܝܬܝ ܥܘܬܪ̈ܐ ܓܒܝ، ܥܘܬܪ̈ܐ ܓܘܪ̈ܐ، ثروات. ܟܕ ܐܢܝ ܐܘܚܕܢܘܬ̈ܐ ܐܡܝܢܝ̈ܐ ܝܠܗܝ، ܡܪܘܝܢ̈ܐ ܘܠܝܬ ܠܗܝ ܡܠܐ ܡܠܝܢܐ ܫܚܡܠܬܐ ܕܥܘܬܪ̈ܐ ܚܦܪ̈ܝܐ. ܩܡ ܠܗܝ ܐܢܝ ܫܘܬܦܘܝܬ̈ܐ، ܡܦܠܛܐ ܠܗܝ ܐܢܝ ܒܫܩܠܐ ܩܕܡܝܐ ܒܕܪܝܐ ܗܢܝܢܐ ܕܝܗܝ. ܡܬܚܐ ܫܚܡܠܬܐ ܕܐܘܚܕܢ̈ܐ ܡܚܝܕ̈ܐ ܠܚܦܪܐ ܬܪܘܝ ܐܡܪܝܟܐ، ܐܡܪܝܟܐ ܗܕܟܐ ܗܘܐ ܐܘܚܕܢ̈ܐ ܡܚܝܕ̈ܐ ܗܘܘ ܒܝܕ ܫܚܡܠܐ ܫܥܡܪܝܐ ܠܚܦܪܐ ܬܪܘܝ ܐܡܪܝܟܐ، ܓܪܒܝܬܐ ܘܬܝܡܢܝܬܐ. ܘܗܡ ܚܕܟܡܐ ܐܘܚܕܢܘܬ̈ܐ ܓܘ ܐܣܝܐ ܘܓܘ ܐܦܪܝܩܝܐ. ܝܥܢܝ ܪܫܡܠܐ ܡܛܪ ܚܕ ܓܪܐ ܓܘܪܐ ܓܘ ܬܦܪܝܬܐ ܕܚܦܪܐ ܐܘ ܡܦܠܛܬܐ ܕܚܦܪܐ. ܐܝܬܢ ܥܒܘܕ̈ܐ ܐܚܪ̈ܢܐ ܕܐܫܬܐ، ܐܝܬܢ ܐܝܟ ܡܒܘܥܐ ܕܬܘܚܦܐ ܘܝܘܩܕܢܐ ܐܡܪܚ. ܡܒܘܥܐ ܕܬܘܚܦܐ ܘܝܘܩܕܢܐ، ما ܝܠܗ مصادر الطاقة. ܟܕ ܚܕܟܡܐ ܚܦܪ̈ܐ ܣܢܩܐ ܠعمليات ܩܢܛܪܢܬܐ، ܒܥܝܐ ܝܠܗ عمليات تركيز، ܡܦܫܪܬܐ، ܡܕܟܝܬܐ، قربا من ܩܢܛܪܘܢ ܬܦܪܝܬܐ ܗܪ. ܒܗܝ ܕܘܟܬܐ، ܒܗܝ ܦܪܝܬܐ ܕܐܬܐ ܬܦܪܝܬܐ ܓܘܗ ܦܠܛܐ، ܒܥܝܐ ܝܠܗ ܗܪ ܒܗܝ ܥܕܢܐ ܩܢܛܪܢܬܐ ܘܦܫܪܬܐ ܘܡܕܟܝܬܐ. ܐܘ ܥܡܘܠܐ ܩܕܡܝܐ. ܥܡܘܠܐ ܐܚܪܢܐ ܝܠܗ ܥܡܘܠܐ ܕܡܘܙܓܐ. ܗܡ ܗܘ ܛܠܐ ܚܕ ܓܪܐ ܓܘ ܫܚܡܠܬܐ ܕܚܦܪ̈ܐ، ܡܣܒܒ ܚܕܟܡܐ ܡܢܝܗܝ ܢܦܠܝ ܓܘ ܦܢܝܬ̈ܐ ܓܠܝܕܝ̈ܐ ܐܘ ܒܪܝܝ̈ܐ، ܥܣܩܢܐ ܫܚܡܠܬܝ̈ܐ. ܙܚܡܐ ܝܠܗ ܦܠܛܝܢ ܕܝܠܗ ܦܢܝܬ̈ܐ ܩܪܝܪ̈ܐ، ܓܠܝܕܝ̈ܐ ܐܘ ܒܪܝܝ̈ܐ، ܓܘ ܟܠ صحاري، ܠܐ ܡܨܐ ܒܪܢܫܐ ܥܒܕ ܫܚܡܠܐ. ܥܣܩܢܐ، ܥܣܩܘܬܐ ܝܠܗ ܫܚܡܠܬܐ ܕܝܗ. ܡܢܕܝ ܬܠܬܐ، ܒܐܡܪܚ ܟܡܝܘܬܐ ܕܙܘܗܪܐ، كمية الاحتياطي. ܐܝܬ ܗܡ ܡܥܒܕܢܘܬܐ ܥܠ ܥܡܠܝܬܐ ܕܫܚܡܠܬܐ ܕܚܦܪ̈ܐ. ܟܡܐ ܕܙܝܕ ܙܘܗܪܐ ܕܚܦܪܐ ܠܒܐ ܘܥܠ ܩܢܛܪܢܬܐ ܕܥܡܠܝܬܐ ܕܬܦܪܝܬܐ. ܗܠܒܬ ܐܢ ܝܕܥܝ ܐܝܬܢ ܙܘܗܪܐ ܛܒܐ، ܗܕܟ ܒܬ ܒܪܐ تشجيع، ܒܘܫ ܠܘܒܐ ܗܘܐ ܬܕܒܪ̈ܐ ܩܢܛܪܢܬܐ ܕܥܡܠܝܬܐ ܕܬܦܪܝܬܐ. ܐܕܝܘܡ ܥܠܡܐ ܣܢܝܩܐ ܝܠܗ ܡܪܐ ܠܚܦܪܐ، ܡܢ ܗܕܟ ܙܥܦ ܠܗ ܠܒܪܢܫܐ ܩܐ ܡܒܨܪܬܐ ܕܥܣܩܘܝܬ̈ܐ ܟܝܢܝ̈ܐ. ܐܢܝ ܚܢܝ ܚܠ ܡܒܨܪ ܠܢ ܥܣܩܘܝܬ̈ܐ، ܐܢ ܕܝܠܗ ܟܝܢܝ̈ܐ ܐܢ ܕܝܠܗ ܩܢܘܡܝ̈ܐ، ܘܫܚܡܠ ܒܝܕ ܫܚܡܪܐ ܕܚܦܪܐ ܕܒܪܝܐ ܘܥܒܐ ܕܝܠܗ ܪܚܩܐ ܪܚܝܩܐ، ܐܝܟ ܐܦܢ ܫܚܡܠ ܠܗ ܠܟܬܐ ܡܪܐ ܚܦܪܐ ܡܣܟܢܐ. ܐܦ ܐܘܪܚܐ ܐܚܪܬܐ ܡܘܦܠܚ ܠܗ، ܘܒܝܕ ܫܚܡܪܐ ܕܟܬܐ ܡܪܐ ܚܦܪܐ ܡܣܟܢܐ ܕܩܕܡܝܬܐ ܕܟܡ ܫܒܩ ܗܘܐ ܠܗܝ، ܠܐ ܗܘܝܐ ܩܢܘܡܐܝܬ ܦܠܛܝ، ܐܕܝܘܡ ܗܠ ܒܬ ܐܪܐ ܐܠܝܗܝ، ܒܣܒܒ ܠܣܢܝܩܘܬܐ ܕܨܢܥܬܐ ܐܠܝܗܝ ܘܒܨܪܬܐ ܕܙܘܗܪܐ ܡܚܘܡܝܐ ܡܢܝܗܝ. ܝܥܢܝ ܟܡܐ ܕܝܠܗ ܡܘܦܠܚ ܒܪܢܫܐ ܗܠܒܬ ܙܘܗܪܐ ܒܘܫ ܒܨܪ. ܡܢ ܗܕܟ ܗܘ ܠܚܕܪܐ ܟܠ ܐܘܪ̈ܚܬܐ ܐܚܪ̈ܢܐ ܬܐ ܥܒܕܐ ܫܚܡܪܐ ܕܐܢܐ ܚܦܪ̈ܐ. ܐܝܬܢ ܐܕܫ̈ܐ ܕܚܦܪ̈ܐ. ܦܝܫܝ ܐܕܫܢ̈ܐ ܚܦܪ̈ܐ ܠܦܘܬ ܚܩܠܐ ܕܝܣܦܝ ܒܕܪܫܬܝܗܝ ܓܐܘܠܘܓܝ̈ܐ ܩܢܛܪܢܝ ܒܐܣܐ ܥܠ ܬܫܥܝܬܐ ܓܐܘܠܘܓܝܬܐ ܕܚܦܪ̈ܐ. ܝܥܢܝ ܠܐ ܡܙܒܢܐ ܓܐܘܠܘܓܝܐ ܕܐܪ ܐܘܐ ܚܦܪܐ. ܦܐ ܓܐܘܠܘܓܝܐ ܒܬ ܝܨܦ ܟܠ ܬܫܥܝܬܐ ܓܐܘܠܘܓܝܬܐ ܕܚܦܪ̈ܐ، ܘܝܕܥܬܐ ܕܝܠܝܬ̈ܐ ܘܐܝܟܢܝܘܬܐ ܕܬܪܨܬܝܗܝ. ܡܐ ܝܠܗܝ ظروف تكوين ܕܝܗܝ، ܝܕܥܬܐ، ܝܥܢܝ معرفة خواص ܕܝܗܝ ܘܕܝܠܝܬ̈ܐ ܕܝܗܝ ܘܡܐ ܝܠܗܝ، ܘܐܝܟܢܝܘܬܐ ܕܐܟܝ ܬܪܨܠܗܝ ܒܗܝ ܡܙܒܢܐ، ܕܐܟܝ ܒܚܡܝܡܘܬܐ ܘܡܘܙܓܐ ܕܝܗܝ ܩܪܝܪܐ، ܝܥܢܝ ܡܐ ܗܘܐ ܐܝܟܢܝܘܬܐ ܬܪܨܠܗܝ. ܐܩܢܘܡܝ̈ܐ، ܐܢܐ ܓܐܘܠܘܓܝ̈ܐ ܗܠܒܬ. ܓܐܘܠܘܓܝ̈ܐ. ܐܠܐ ܐܩܢܘܡܝ̈ܐ ܕܪܫܝ ܐܕܫ̈ܐ ܕܚܦܪ̈ܐ ܐܘܪܚܐ ܕܓܠܚܬܐ ܘܒܥܝܬܐ ܘܫܘܩܐ ܘܛܝܡܐ. ܐܘܪܚܐ ܕܓܠܚܬܐ، العرض والطلب، ܘܫܘܩܐ ܘܛܝܡܐ. ܐܠܐ ܓܘܓܪܦܝܐ ܝܨܦܝ ܒܫܪܝܬܐ ܕܦܘܠܓܐ ܓܘܓܪܦܝܐ، ܡܐ ܝܨܦ؟ تحليل التوزيع الجغرافي، ܫܪܝܬܐ ܕܦܘܠܓܐ ܓܘܓܪܦܝܐ ܠܚܦܪܐ، ܘܐܣܘܪܐ ܕܐܗܐ ܦܘܠܓܐ ܒܚܝܘܬܐ ܕܒܪܢܫܐ. ܡܐ ܝܠܗ ܐܣܘܪܐ ܕܝܗ ܓܘ ܚܝܘܬܐ ܕܒܪܢܫܐ. ܐܘܐ ܟܠ ܚܕ ܡܢ ܕܐܢܝ ܬܠܬܐ، ܓܐܘܠܘܓܝܐ ܘܐܩܢܘܡܝܐ ܘܓܘܓܪܦܝܐ، ܟܐ ܕܪܫܝ ܚܦܪ̈ܐ ܠܦܘܬ، ܐܘ ܐܕܫܢ̈ܐ ܠܚܦܪ̈ܐ ܠܦܘܬ ܟܠ ܚܕ ܕܪܫܬܐ ܕܝܗ، ܠܦܘܬ ܚܙܝܬܐ ܕܝܗ. ܚܦܪ̈ܐ ܪܒܐ ܝܠܗܝ، ܚܠܦܝ ܠܦܘܬ ܐܣܐ ܕܦܐܫ ܫܩܝܠܐ ܠܦܘܠܓܐ. ܦܝܫܝ، ܝܥܢܝ، ܫܩܝܠܐ حسب ܐܘ أساس ܦܐܫ ܫܩܝܠܐ ܬܐ ܦܘܠܓܐ ܕܝܗ، ܐܘ ܐܣܐ. ܦܪܝܫܐܝܬ ܐܢ ܝܕܥܢ ܕܡܢܝܢܝܗܝ ܙܝܕ ܠܗ ܒܩܐܡ ܗܠ ܕܡܛܐ ܠܗ ܠܐܟ 75 ܚܦܪ̈ܐ، ܘܗܘܠܗ ܒܙܝܕܐ ܐܢܐ ܚܦܪ̈ܐ ܠܡܬܚܐ ܕܙܒܢܐ ܛܘܪܐ ܕܒܪܢܫܐ. ܚܕܟܡܐ ܡܢ ܕܐܢܝ ܚܦܪ̈ܐ ܝܠܗ ܡܪܐ ܐܢܢܩܝܘܬܐ ܓܘܪܬܐ ܓܘ ܚܝܘܬܐ ܕܒܪܢܫܐ، ܐܝܟ ܦܪܙܠܐ ܘܢܚܫܐ. ܐܢܐ ܬܪܝ ܡܢܕܝܢ̈ܐ ܪܒܐ ܝܗܘܐ ܓܘ ܚܝܘܬܐ ܕܒܪܢܫܐ، ܝܘܬܪܢܐ ܡܢܝܗܝ. ܩܡ ܫܒܩܝ ܠܗ ܕܗܘܐ ܡܨܝܢܐ ܥܠ ܛܘܪܐ ܨܢܥܬܢܝܐ ܓܘܪܐ. ܐܢܐ ܬܪܝ ܚܦܪ̈ܐ، ܦܪܙܠܐ ܘܢܚܫܐ، ܫܒܩ ܠܗ ܬܐ ܒܪܢܫܐ ܬܕܒܪܢ ܛܘܪܢܘܬܐ ܨܢܥܬܐ ܓܒܗ، ܕܝܘܚ ܒܚܙܝܐ ܠܗ ܐܕܝܘܡ. ܐܦ ܐܝܬ ܚܦܪ̈ܐ ܕܝܘܩܕܢܐ، ܐܝܬܢ ܕܐܢܐ ܕܘܩܘܬ ܕܝܡܪܝ ܠܗܝ، ܐܝܟ ܫܚܪܐ، ܢܦܛܐ، ܕܡܫܘܬܦ ܠܗ ܒܐܘܐ ܛܘܪܐ ܒܐܘܪܚܐ ܕܡܦܠܚܬܝܗܝ ܐܝܟ ܡܒܘܥܐ ܠܬܘܩܦܐ، ܘܗܘܪܐ ܩܕܡܝܐ ܠܨܢܥܬܐ. ܝܥܢܝ ܟܠ ܬܪܝ ܡܢܕܝܢ̈ܐ ܦܝܫܝ ܡܘܦܠܚܐ. ܟܡܒܘܥܐ ܠܬܘܩܦܐ، مصدر طاقة ܕܚܡܝܡܘܬܢܝܐ، ܘܕܬܪܝ ܐܘܪܝܟܘ ܗܘܪܐ ܩܕܡܝܐ ܠܨܢܥܬܐ. ܦܝܫܝ ܡܦܘܠܐ ܚܦܪ̈ܐ ܥܠ ܐܣܐ ܕܝܕܥܬܐ ܕܒܪܢܫܐ ܥܠܝܗܝ ܘܬܫܥܝܬܐ ܕܫܚܡܠܬܝܗܝ ܡܢܗ ܥܬܝܩܐ، ܡܘܦܠܚܝ ܠܗ ܒܪܢܫܐ ܒܣܢܝܩܘܬܐ ܝܘܡܝܐ ܡܫܚܠܦܐ. ܝܥܢܝ ܐܢܐ ܕܚܙܐ ܠܢ بحث إنه ܒܪܢܫܐ ܗܘܐ ܡܘܦܠܚ ܠܗܝ ܐܢܐ ܚܦܪ̈ܐ ܕܟܡ ܥܒܕ ܗܘܐ ܠܗܝ ܓܘܠܝܐ، ܕܟܡ ܥܒܕ ܗܘܐ ܠܗܝ اكتشاف، ܡܢ ܩܕܡܝܬܐ ܡܚ ܢܚܫܐ ܘܦܪܙܠܐ ܘܐܘܪܐ، ܐܢܐ ܥܬܝܩܐ ܝܠܗܝ. ܘܡܢܝܗܝ ܚܕܬܐ ܕܓܪܝ ܐܢܢܩܝܘܬܐ ܒܬܪ ܛܘܪܐ ܝܘܠܦܢܝܐ، التطور العلمي ܕܒܪܐ ܠܗ، ܕܩܢܐ ܠܗ ܒܪܢܫܐ ܓܘ ܓܓܠܐ ܨܢܥܬܐ ܘܬܟܢܝܟܘܬܐ، ܡܚ ألمنيوم، ܐܢܐ ܚܕܬܐ ܝܠܗܝ، ܘمنغنيز ܘܫܪܟܝܗܝ. ܐܢܐ ܐܬܪ̈ܐ، ܐܡܪܚ ܐܘ ܐܢܐ ܚܦܪ̈ܐ ܚܕܬܐ ܝܠܗܝ. ܒܬ ܐܟܠܚ ܓܘ ܦܠܚܬܢ ܚܦܪ̈ܐ ܥܠ ܐܣܐ ܕܫܬܐ ܕܚܦܪܐ ܘܡܦܠܚܬܗ ܘܓܘ ܡܡܠܝܬܐ ܕܣܢܝܩܘܝܬ̈ܐ ܡܫܚܠܦ̈ܐ ܕܒܪܢܫܐ. ܐܘܐ ܝܠܗ ܐܣܐ، ܡܨܚ ܡܦܠܚ ܠܗ ܐܘܐ ܐܣܐ ܠܐܢܐ ܦܘܠܓ̈ܐ. ܩܕܡܝܐ ܝܠܗ ܝܡܪܝ ܠܗ ܫܡܐ ܝܘܩܕܢܐ ܚܦܪܝܐ، وقود المعدني، ܐܝܟ ܫܚܪܐ، ܟܠܗ ܐܣܟܝܡ̈ܐ، ܘܗܘܠܐ ܗܝܕܪܘܟܪܒܘܢܝܐ، ܘܡ ܘܡܟ ܢܦܛܐ ܗܘ ܦܟܢܝܐ ܘܫܘܥ̈ܐ ܪ̈ܟܝܟܐ، ܝܥܢܝ صخور الطفل. ܐܢܐ ܝܠܗܝ ܡܢ ܐܕܫ̈ܐ ܕܝܘܩܕܢܐ ܚܦܪܝܐ، ܝܥܢܝ ܦܝܫܝ ܡܘܩܕܐ ܘܝܗܒܝ ܬܘܩܦܐ ܚܡܝܡܘܬܢܝܐ. ܫܘܟܪܐ ܒܟܠܗ ܐܣܟܝܡ̈ܐ ܘܗܘܠ ܗܝܕܪܘܟܪܒܘܢܝܐ ܐܢܐ ܕܝܠܗܝ ܢܦܛܐ ܗܘ ܦܟܢܝܐ ܘܫܘܥ̈ܐ. ܐܝܬܢ ܚܦܪ̈ܐ ܦܠܙܝ̈ܐ. ܚܒܫܝ ܟܠܝܗܝ ܚܦܪ̈ܐ ܡܘܦܠܚܐ ܓܘ ܬܦܪܝܬܐ ܕܚܦܪ̈ܐ، في إنتاج الفلزات. ܫܡܗܝ ܟܡ ܦܠܛܝ ܒܪܟܝܟܘܬܝܗܝ، ܒܡܪܘܢܐ ܕܝܗܝ، ܣܡܘܚܬܢܘܬܝܗܝ، البريق، ܘܛܒܘܬܐ ܕܡܡܛܝܬܐ ܠܚܡܝܡܘܬܐ ܘكهرباء. ܐܢܐ ܬܠܬܐ ܡܢܕܝܢ̈ܐ ܫܡܗܝ ܚܦܪ̈ܐ ܦܠܙܝ̈ܐ. جيدة توصيل الحرارة والكهرباء. ܛܒܘܬܐ ܕܡܡܛܝܬܐ ܠܚܡܝܡܘܬܐ ܘكهرباء. فإذا ܡܢ ܕܝܠܝܬ̈ܐ ܕܚܦܪ̈ܐ ܦܠܙܝ̈ܐ ܗܘܝ ܪ̈ܟܝܟܐ، ܝܥܢܝ ܗܘܝ مرن، ܪܟܝܟܐ ܝܠܗ ܬܦܠܚܐ ܓܘܝܗܝ، ܘܣܡܘܚܬܢܝܐ ܝܠܗܝ، ܗܘܝ ܛܒܐ ܬܐ ܡܡܛܝܬܐ ܕܚܡܝܡܘܬܐ ܘكهرباء. ܡܢ ܐܢܢܩܝܐ ܕܐܢܐ ܚܦܪ̈ܐ ܦܠܙܝ̈ܐ، ܐܢܐ ܝܠܗܝ، ܐܝܬܢ ܟܬܐ ܕܦܪܙܠܐ، خامات الحديد، ܕܬܪܝ ܐܝܬܢ ܦܠܙܝ̈ܐ ܕܢܣܝܚܬܐ، ܐܝܟ ܟܪܘܡ، ܡܢܓܢܝܙ ܘܢܝܟܠ، ܬܢܓܣܬܢ ܘܫܪܟܝܗܝ. ܐܝܬܢ ܬܠܬܐ ܚܦܪ̈ܐ ܠܐ ܦܠܙܝ̈ܐ ܘܡܠܚ̈ܐ. ܬܠܬܐ، ܐܘ ܩܕܡ ܕܐܙܠܚ ܠܬܠܬܐ، ܐܝܬܢܝ ܓܡܠ، ܕܗܒ ܕܟܪܢܐ، ܝܠܗ، ܠܐ ܝܠܗ ܕܟܝܪܐ ܠܐܟܐ. ܐܝܬܢ ܓܡܠ ܠܐ ܝܠܗ ܕܟܝܪܬܐ ܠܐܟܐ، ܝܠܗܝ ܦܠܙܝ̈ܐ ܠܐ ܦܪܙܠܝ̈ܐ ܘܐܢܢܩܝ، ܐܝܬܢ ܚܫܐ ܘܥܒܪܐ، رصاص، ܘܙܢܟ ܘܩܨܕܝܪ، ܕܝܡܪܝ ܠܗ، ܐܡܪܚ ܠܗ ܐܢܟܐ. ܐܢܐ ܓܡܠ ܝܠܗ ܦܠܙܝ̈ܐ ܠܐ ܦܪܙܠܝ̈ܐ، ܐܢܢܩܝ ܚܫܐ ܘܥܒܪܐ ܘܙܢܟ ܘܐܢܟܐ. ܐܝܬܢ ܕܬܠܬܐ ܚܦܪ̈ܐ ܠܐ ܦܠܙܝ̈ܐ ܘܡܠܚ̈ܐ. ܐܝܟ ܟܒܪܝܬ ܘܚܡܘܨܐ ܕܟܒܪܝܬܝܟ ܘܢܬܪܬ ܕܦܘܣܦܬ ܦܘܬܣܝܘܡ ܘܡܝܟܐ ܘܫܪܟܝܗܝ. ܐܝܬܢ ܟܐܦ̈ܐ ܝܩܝܪ̈ܐ. ܐܢܐ ܡܣܡܚ ܒܠܐ ܐܠܝܗܝ ܟܠܝܗܝ، ܐܢ ܐܬܝ ܣܦܝܩ̈ܐ ܐܘ ܓܘܒܝ̈ܐ. ܡܢ ܐܕܫ̈ܐ ܕܟܐܦ̈ܐ ܝܩܝܪ̈ܐ، ܐܢܐ ܝܠܗܝ، ܚܒܫܝ ܟܐܦ̈ܐ ܕܠܝܠ̈ܐ ܐܝܟ ܫܡܘܪܐ، ܝܥܢܝ الماس، ܦܐܫ ܡܘܦܠܚܐ ܓܘ ܨܢܥܬܐ ܕܡܐܢ̈ܐ ܩܛܥܢ̈ܐ، ܝܥܢܝ آلات القاطعة، ܣܒܒ ܕܝܠܗ ܥܫܝܢܐ ܕܛܝܡܘܬܐ، ܪܒܐ ܨܘܝܐ ܝܠܗ. ܐܦ ܥܒܪ ܓܘ ܨܢܥܬܐ ܕܬܨܒܝܬܐ، ܝܥܢܝ الحلي، ܡܐܢ̈ܐ ܕܣܩܠܬܐ، ܡܐܢ̈ܐ ܕܣܩܠܐ ܘܣܦܝܠܐ ܕܙܝܢܐ ܘܙܒܪܓܕܐ، زبرجد، ܐܘ فيروز، زبرجد، ܐܦ ܥܒܪ ܓܘ ܨܢܥܬܐ ܕܝܩܝܪ̈ܬܐ، المجوهرات. ܟܐܦ̈ܐ ܝܩܝܪ̈ܐ، ܐܢܐ ܝܠܗܝ. ܐܝܬܢ ܚܡܫܐ ܫܘܥ̈ܐ، صخور. ܐܕܫ̈ܐ ܕܫܘܥ̈ܐ ܚܒܫܝ ܓܪܢܝܬ، ܓܪܢܝܬ، ܠܐ ܟܪܦܬ، ܓܪܢܝܬ، ܘܟܐܦܐ ܓܝܪܝܐ، ܪܡܠܝܐ، ܒܙܠܬ، ܘܢܝܣ، ܘܫܪܟܝܗܝ. ܐܢܐ ܝܠܗ ܡܢ ܐܕܫ̈ܐ ܕܫܘܥ̈ܐ. ܫܩܠܚ ܩܕܡܝܐ ܚܦܪ̈ܐ ܦܠܙܝ̈ܐ. ܚܒܫܝ ܐܕܫ̈ܐ ܕܡܫܚܠܦܐ ܡܢ ܚܦܪ̈ܐ ܕܓܕܡܚ ܥܠ ܕܪܫܐ ܬܠܬܐ ܚܦܪ̈ܐ ܐܢܢܩܝ̈ܐ، ܦܪܙܠܐ ܘܢܚܫܐ ܘܐܠܘܡܢܝܘܡ. ܕܝܚ ܣܘܟܠܐ ܕܚܦܪ̈ܐ ܦܠܙܝ̈ܐ، ܐܢܝ ܕܦܝܫܝ ܡܡܛܝ، ܝܥܢܝ ܡܡܛܝ ܚܡܝܡܘܬܐ ܛܒܬܐ ܘܪܟܝܟܐ ܝܠܗܝ ܘܝܗܒܝ ܣܡܘܚܬܢܘܬܐ. ܒܫܩܠܚ ܐܘ ܩܕܡܝܐ ܕܝܠܗ ܐܢܢܩܝܘܬܐ ܓܘ ܚܝܘܬܐ ܕܒܪܢܫܐ ܝܠܗ ܦܪܙܠܐ. ܦܪܙܠܐ ܝܠܗ ܡܢ ܚܦܪ̈ܐ ܒܘܫ ܐܢܢܩܝ̈ܐ ܒܩܐܡ ܐܕܝܘܡ. ܗܘ ܝܠܗ ܗܘܠܐ ܪܫܝܐ ܠܪܒܐ ܡܢ ܨܢܥܝܬ̈ܐ ܥܒܪ ܦܪܙܠܐ ܓܘ ܨܢܥܬܐ. ܡܢ ܨܢܥܝܬ̈ܐ ܕܫܚܠܦܬܐ ܘܡܦܚܬܐ، تحويلية واستخراجية. ܬܡܘ ܗܕܟܐ ܐܢܢܩܝܘܬܐ ܕܝܗ ܪܒܐ، ܡܣܒܒ ܕܝ ܚܕܟܡܐ ܕܝܠܝܬ̈ܐ ܕܫܡܗ ܒܝܗܝ. ܡܢ ܕܐܢܝ ܕܝܠܝܬ̈ܐ، ܡܢܕܝ ܩܕܡܝܐ ܚܕ ܕܝܠܗ ܦܪܝܣܐ ܪܒܐ ܓܘ ܛܒܩܐ ܕܩܠܒܐ ܐܪܥܝܐ. 5% ܡܢ ܗܘܠܐ ܕܪܟܒ ܡܢܗ ܩܠܒܐ ܐܪܥܝܐ ܝܠܗ ܦܪܙܠܐ. 5% ܡܢ ܚܒܝܫܬܐ، ܛܒܩܐ ܕܩܠܒܐ ܕܐܪܥܝܐ ܝܠܗ ܦܪܙܠܐ. ܐܝ ܚܕ. ܕܬܪܝ، ܡܨܝܢܬܐ ܝܠܗ ܦܠܛܬܐ ܡܢ ܟܬܐ ܐܚܪܢܐ ܒܦܫܝܛܘܬܐ. ܡܨܝܢܬܐ ܝܠܗ ܒܣܢܝܬܐ ܦܠܛܬܐ ܒܦܫܝܛܘܬܐ. ܕܬܠܬܐ، ܐܘ ܕܝܠܝܬܐ ܕܬܠܬܐ، ܐܘ ܫܘܡܗܐ ܕܬܠܬܐ ܕܝܗ، ܦܫܝܛܬܐ ܝܠܗ ܚܒܛܬܐ ܥܡ ܚܦܪ̈ܐ، ܡܨܝ ܒܣܢܝܬܐ ܚܘܚܝ ܠܗ ܡܢ ܚܦܪ̈ܐ ܐܚܪ̈ܢܐ، ܐܝܟ ܟܪܘܡ ܘܡܢܓܢܝܙ ܘܢܝܟܠ. ܐܢܝ ܗܡ ܬܠܬܐ ܚܒܪ̈ܐ، ܝܥܢܝ ܣܢܝܬܐ ܡܨܐ ܐܢܫܐ ܚܒܛ ܠܗ ܓܘܗ ܡܬܪܨ ܡܢܕܝ ܨܢܥܝܬ̈ܐ ܐܚܪ̈ܢܐ. ܡܢ ܗܕܟ ܐܠܡܪܐ ܡܩܡ ܡܚܫܚ ܠܗ ܕܥܒܪ ܩܐ ܨܢܥܬܐ ܕܡܛܘܪ̈ܐ ܘܡܟܝܢܐ ܕܝܘܩܕܢܐ ܓܘܝܐ، صناعة المحركات ومكائن الاحتراق الداخلي. ܢܘܩܙܐ ܕܐܪܒܥܐ ܐܘ ܕܝܠܝܬܐ ܕܐܪܒܥܐ، ܫܒܘܩ ܡܢ ܒܨܪܬܐ ܕܛܝܡܐ، ܒܨܪܬܐ ܕܛܝܡܐ، ܚܡܫܐ، ܫܝܛܘܬܐ ܕܫܠܛܢܬܐ ܓܘ ܕܪܓܐ ܕܛܡܝܡܘܬܐ. ܡܨܐ ܥܒܕ ܝܥܢܝ ܒܪܢܫܐ ܫܘܠܛܢܐ، تحكم ܓܘ ܕܪܓܐ ܕܛܡܝܡܘܬܐ. ܒܥܝܐ ܝܠܗ ܛܡܝܡܐ ܥܒܕ ܪܒܐ ܐܘ ܒܘܫ ܪܟܝܟܐ، ܕܐܟܝ ܕܦܠܚ ܓܘܗ. ܦܪܙܠܐ ܠܐ ܨܦܝܐ ܓܘ ܟܝܢܐ، ܐܠܐ ܐܣܟܝܡܐ ܕܐܘܟܣܝܕ، ܐܘܟܣܝܕܐ ܘܟܪܒܘܢܐ ܘܟܬܐ ܡܫܚܠܦܐ. ܐܢܝ ܬܠܬܐ ܝܗܘܐ ܢܬ̈ܐ ܡܚܣܦܝܩܐ، ܠܝܬ ܦܪܙܠܐ ܨܦܝܐ ܓܘ ܟܝܢܐ، ܐܠܐ ܝܗܘܐ ܒܐܣܟܝܡܐ ܕܐܘܟܣܝܕܐ ܘܟܪܒܘܢܐ ܘܟܬܐ ܡܫܚܠܦܐ. ܡܢ ܐܢܢܩܝ̈ܐ ܕܐܢܝ ܐܕܫ̈ܐ ܕܦܪܙܠܐ ܘܟܬܐ ܕܦܪܙܠܐ ܐܢܝ ܝܠܗܝ. ܐܘ ܩܕܡܝܐ ܝܠܗ magnetite. ܦܐܫ ܩܪܝܐ ܦܪܙܠܐ ܡܓܢܛܝܣܝܐ. ܕܪܚ ܒܠܐ ܠܐܢܐ ܟܠ ܡܢܕܝ ܕܝܠܗ ܐܣܝܪܐ ܓܘ ܕܐܢܐ ܐܕܫ̈ܐ ܕܦܪܙܠܐ. Magnetite، ܫܡܗ ܡܓܢܛܝܣܝܐ، ܦܪܙܠܐ ܡܓܢܛܝܣܝܐ، ܘܝܠܗ ܟܬܐ ܟܘܡܐ ܕܓܘܢܐ، ܓܘܢܐ ܟܘܡܐ ܝܠܗ. ܦܚܡܘܬܐ ܕܦܪܙܠܐ ܒܓܘܗ 72.5 ܓܘ 100 ܡܢ ܟܬܐ، ܘܪܒܐ ܛܒܐ ܝܠܗ، ܝܥܢܝ ܨܦܝܘܬܐ ܓܘܗ، ܦܚܡܘܬܐ ܕܦܪܙܠܐ ܕܦܚܠܬܐ. ܘܝܠܗ ܡܢ ܐܕܫ̈ܐ ܒܘܫ ܛܒ̈ܐ ܡܢ ܟܪ ܛܒܘܬܐ. ܐܘ ܕܝܠܗ ܒܘܫ ܛܒܐ ܐܘܐ ܝܠܗ magnetite. ܘܝܠܗ ܒܘܫ ܒܨܘܪܐ ܕܦܪܙܠܐ ܓܘ ܟܝܢܐ. ܘܐܝܬ ܓܘ ܦܢܝܬܐ ܕܫܘܥ̈ܐ ܢܘܪ̈ܝܐ ܡܫܘܚܠܦܐ، ܐܢܢܩܝܐ ܕܩܢܛܪܘܢ ܚܦܪܝܘܬܐ ܢܦܠܝ ܓܘ ܓܪܒܝܐ ܕܣܘܝܕ. ܐܘܐ ܡܢܕܝ ܕܝܠܗ ܐܣܝܪܐ ܓܘ magnetite. Hematite. ܐܕܫܐ ܬܪܝܢܐ، ܝܡܐ ܫܡܗ hematite، ܓܘܢܐ ܣܡܘܩܐ، ܓܪܓ ܟܠ ܚܕ ܦܪܫܚ ܓܘ ܟܠ ܡܢܕܝ ܕܐܝܬ ܓܘܗ، ܡܢ ܫܘܡܗ̈ܐ ܘܕܝܠܝܬ̈ܐ ܕܐܝܬ ܓܘܗ. ܓܘܢܐ ܣܡܘܩܐ، ܘܝܠܗ ܡܢ ܐܘܟܣܝܕ ܕܦܪܙܠܐ. ܐܘܐ ܝܠܗ ܟܬܐ، ܐܘ ܩܕܡܝܐ magnetite ܝܠܗ ܟܬܐ. ܘܐܘܐ ܝܠܗ ܦܪܙܠܐ، ܐܘܟܣܝܕ ܕܦܪܙܠܐ. ܦܚܡܘܬܐ ܕܦܪܙܠܐ ܨܦܝ ܡܛܝ ܓܘܗ 70 ܓܘ 100، ܗܡ ܛܒܐ ܝܠܗ. ܘܦܪܣܝ ܟܬܐ ܓܘ ܫܘܥ̈ܐ ܪ̈ܓܠܝܐ. ܐܟܐ ܝܗܘܐ ܫܘܥ̈ܐ ܢܘܪ̈ܢܝܐ، ܓܪܓ ܟܕ ܦܪܫܐ ܟܠ ܚܕ ܡܩܕܡ ܫܘܥ̈ܐ ܪ̈ܓܠܝܐ. ܦܪܝܐ ܬܦܪܝܬܐ ܓܘ ܪܘܣܝܐ، ܘܐܘܚܕܢ̈ܐ ܡܚܝܕ̈ܐ، ܐܣܦܢܝܐ ܘܝܘܪܘܦ ܡܕܢܚܝܬܐ. ܐܢܐ ܦܢܝܬܐ ܕܦܪܣ ܓܘܗ. ܐܕܫܐ ܬܠܝܬܝ ܝܠܗ hematite. ܓܘܢܐ ܝܠܗ ܡܬܚ ܒܝܢ ܫܥܘܬܐ ܘܨܪܘܝܐ، بني. ܘܗܘ ܝܠܗ ܗܘ ܕܩܢܐ ܪܡܠܐ ܓܘܢܐ ܫܥܘܬܐ، ܓܘܢܐ ܫܥܘܬܐ ܪܡܠܐ ܐܘܐ ܝܗܒܠ ܠܗ، ܣܒܒ ܕܝܕܝ ܓܘܗ ܦܪܙܠܐ ܕhematite. ܦܚܡܘܬܐ ܕܦܪܙܠܐ ܓܘܗ ܝܠܗ 60 ܓܘ 100، ܠܐ ܝܠܗ ܨܦܝܐ ܪܒܐ. ܐܝܬ ܒܐܣܟܝܡܐ ܕܛܒܩ̈ܐ ܚܠܝܡ̈ܐ ܓܘ ܫܘܥ̈ܐ ܪ̈ܓܠܝܐ، ܫܟܠ ܛܒܩ̈ܐ. ܘܢܦܠܝ ܐܢܢܩܝܐ ܕܚܩܠܐ ܓܘ ܦܢܝܬܐ ܕܠܘܪܝܢ ܓܘ ܦܪܢܣܐ. ܚܩܠܐ ܕܠܘܪܝܢ. ܐܝܬܢ ܐܕܫܐ ܕܐܪܒܥܐ ܝܠܗ siderite. Siderite ܦܐܫ ܩܪܝܐ ܟܪܒܘܢܐ ܕܦܪܙܠܐ، ܐܘܐ ܝܠܗ ܡܢ ܐܕܫ̈ܐ ܕܟܪܒܘܢܐ. ܘܝܠܗ ܡܢ ܐܕܫ̈ܐ ܒܨܘܪܐ ܕܐܢܢܩܝܘܬܐ، ܠܝܬ ܪܒܐ ܐܢܢܩܝܘܬܐ، ܣܒܒ ܦܚܡܘܬܐ ܕܦܪܙܠܐ ܓܘܗ ܝܠܗ 48 ܓܘ 100. ܚܘܫ ܥܠ ܫܚܬܐ ܪܒܐ، ܘܦܪܝܐ ܬܦܪܝܬܐ ܓܘ ܡܕܢܚܐ ܕܐܢܓܠܬܪܐ. ܐܝܒܗ ܪܒܐ ܫܚܬܐ، ܣܒܒ ܚܙܝܐ، ܒܣ 48 ܓܘ 100 ܝܠܗ ܨܦܝܐ، 52 ܓܘ 100 ܝܠܗ ܫܚܬܐ ܓܘܗ. Pyrite ܝܠܗ ܦܚܡܘܬܐ ܕܦܪܙܠܐ ܓܘܗ 42. ܐܘ ܒܘܫ ܒܨܘܪܐ ܕܐܢܢܩܝܘܬܐ ܝܠܗ، ܝܠܗ ܡܢ ܐܕܫ̈ܐ ܣܪ̈ܝܐ، ܟܕ ܚܘܫ ܥܠ ܦܚܡܘܬܐ ܓܘܪܬܐ ܡܢ ܫܚܬܐ ܘܡܢ ܟܒܪܝܬ ܘܢܚܫܐ ܩܘܝܬܐ ܓܘܗ. ܐܗܐ ܐܕܫܐ ܝܠܗ ܡܢ ܟܒܪܝܬܬ̈ܐ ܕܦܪܙܠܐ. ܝܠܗ ܡܢ ܟܒܪܝܬܬ̈ܐ ܕܦܪܙܠܐ. ܦܐܫ ܡܘܦܠܚܐ ܟܡ ܦܠܛܬܐ ܕܚܡܘܨܐ ܕܟܒܪܝܬܝܟ، ܝܥܢܝ ܝܠܗ حامض الكبريتيك. ܘܦܝܫܝ ܦܪܝܣܐ ܟܬܐ ܕܝܗ ܓܘ ܦܢܝܬܐ ܚܕܬܐ ܬܪܨܬܐ ܡܢ ܬܒܝܠ. مناطق الحديثة، ܬܪܨܬܐ ܓܘ ܬܒܝܠ. ܐܟܐ ܒܬ ܟܠܚ.